Тест дээш бээр, 第二 part, part 第二. 第二 part 96 第二. ཐམས་ཅད་མཁྱེན་པ་ལ་ཕྱག་འཚལ་ལོ། འདི་དག་སངས་རྒྱས་བཅོམ་ལྡན་འདས། དེ་ནི་དེ་བཞིན་གཤེགས་པ་དགྲ་བཅོམ་པ། ཡང་དག་པར་རྫོགས་པའི་སངས་རྒྱས་གཤེགས་པ་དང་། ཞབས་སུ་ལྡན་པ་བདེ་བར་གཤེགས་པ། འཇིག་རྟེན་མཁྱེན་པ་རྒྱལ་ཀུན་འདུས་པའི། བླ་ན་ཡོད་པ་བླ་ན་མེད་པ། ལྷ་དང་མི་རྣམས་ཀྱི་དམ་པ། སངས་རྒྱས་བཅོམ་ལྡན་འདས་སོ། དེ་བཞིན་གཤེགས་པ་དེ་ནི་བསོད་ནམས་དག་གིས་རྒྱུད་ལྡན་པ། དགེ་བའི་རྩ་བ་རྣམས་ཆུད་མི་ཟ་བ། བཟོད་པས་རབ་ཏུ་བརྒྱན་པ། བསོད་ནམས་ཀྱི་གཏེར་རྣམས་རྒྱས་ཤིང་། དཔེ་བྱད་བཟང་པོ་རྣམས་ཀྱིས་སྤྲས་པ། མཚན་རྣམས་ཀྱི་མེ་ཏོག་རྒྱས་པ། ཆོས་ཀྱི་སྦྱིན་པ་ཐོབ། མཐོང་ན་མི་མཐུན་པ་མེད་ཅིང་གནོད་པ་མེད་པ་རྣམས་ལ་མངོན་པར་དགའ་བ། ཤེས་རབ་སེམས་ཀྱིས་མི་གནས་པ། རྣམས་ལ་མི་གནས་མེད་པ། སེམས་ཅན་ཐམས་ཅད་ཀྱི་སྟོན་པ། བྱང་ཆུབ་སེམས་དཔའ་རྣམས་ཀྱི་ཡབ། འཕགས་པའི་གང་ཟག་རྣམས་ཀྱི་རྒྱལ་པོ། མྱ་ངན་ལས་འདས་པའི་གྲོང་ཁྱེར་དུ་བགྲོད་པ་རྣམས་ཀྱི་དེད་དཔོན། ཡེ་ཤེས་དཔག་ཏུ་མེད་པ། སྤོབས་པ་བསམ་གྱིས་མི་ཁྱབ་པ། ཡང་མཉེན་པ། ཀུན་ཤེས་ལྟ་བས་ཆོག་མི་ཤེས། སྐུ་མཚུངས་པ་མེད་པ། འདོད་པ་དག་གིས་མ་གོས་པ། གཟུགས་དག་གིས་ཉེ་བར་མ་གོས་པ། གཟུགས་དང་ནི་སྒྲ་དང་མ་འདྲེས། སྡུག་བསྔལ་ལས་རྣམ་པར་གྲོལ་བ། ཕུང་པོ་དག་ལས་རབ་ཏུ་རྣམ་པར་གྲོལ་བ། ཁམས་རྣམས་དང་མི་ལྡན་པ། སྐྱེ་མཆེད་རྣམས་ལྡན་པ། འདོད་པ་ན་ཤིན་ཏུ་སྤྱོད་པ། ཡོངས་སུ་ནུབ་པ། དེ་ལས་རྣམ་པར་གྲོལ་བ། སྲིད་པ་ལས་གྲོལ་བ། ཆུ་བོ་ལས་བརྒལ་བ། ཡེ་ཤེས་ཡོངས་སུ་རྫོགས་པ། འདས་པ་དང་མ་བྱུང་བ་དང་ད་ལྟར་བྱུང་བའི་སངས་རྒྱས་བཅོམ་ལྡན་འདས་རྣམས་ཀྱི་ཡེ་ཤེས་ལ་གནས་པ། མྱ་ངན་ལས་འདས་པ་ལ་མི་གནས། ཡང་དག་པ་ཉིད་ཀྱི་མཐའ་ལ་གནས་པ། སེམས་ཅན་ཐམས་ཅད་ལ་གཟིགས་པའི་ས་ལ་བཞུགས་པ་སྟེ། འདི་དག་ནི་སངས་རྒྱས་བཅོམ་ལྡན་འདས་རྣམས་ཀྱི་སྐུ་ཆེ་བའི་ཡོན་ཏན་ཡང་དག་པ་རྣམས་སོ། དམ་པའི་ཆོས་ནི་ཐོག་མ་དགེ་བ། བར་དུ་དགེ་བ། ཐ་མ་དགེ་བ། དོན་ཟབ་མོ། ཚིག་འབྲུ་བཟང་པོ། མ་འདྲེས་པ། ཡོངས་སུ་རྫོགས་པ། ཡོངས་སུ་དག་པ། ཡོངས་སུ་བྱང་བ། བཅོམ་ལྡན་འདས་ཀྱིས་ཆོས་ལེགས་པར་གསུངས་པ། ཡང་དག་པར་མཐོང་བ། ནད་མེད་པ། འདུ་བྱེད་པ། ཉེ་བར་བསྡུས་པ་འདི་མཐོང་བ་ལ། དོན་ཡོད་པ་མཁས་པ་རྣམས་ཀྱིས་སོ་སོ་རང་གིས་རིག་པར་བྱའོ། བཅོམ་ལྡན་འདས་ཀྱིས་ལེགས་པར་གསུངས་པའི་ཆོས་འདུལ་བ་ལ་ལེགས་པར་སྟོན་པ་ངེས་པར་འབྱུང་བ་རྫོགས་པའི་བྱང་ཆུབ་ཏུ་སྒྲུབ་པར་བྱེད། མི་མཐུན་པ་མེད་ཅིང་འདུད་པ་དང་ལྡན་པ་བསྟན་པ་ཡོད་པར་འགྱུར་བར་བྱེད་པའོ། ཐེག་པ་ཆེན་པོའི་དགེ་འདུན་ནི་ལེགས་པར་ཞུགས་པ། རིགས་པར་ཞུགས་པ། དྲང་པོར་ཞུགས་པ། མཐུན་པར་ཞུགས་པ། ཐལ་མོ་སྦྱར་བའི་འོས་སུ་གྱུར་པ། ཕྱག་བྱ་བའི་འོས་སུ་གྱུར་པ། བསོད་ནམས་ཀྱི་འཕེལ་ཞིང་རྒྱས་ཤིང་ཡོངས་སུ་ཡོངས་སུ་བྱང་། ཆེན་པོ་སྦྱིན་པའི་གནས་སུ་གྱུར་པ། ཀུན་ཏུ་སྦྱིན་པའི་གནས་སུ་གྱུར་པ་ཆེན་པོའོ། གང་ཚེ་གང་ཉིད་གཙོ་བོར་གྱུར་དང་ཚེ། ས་ཆེན་འདི་ལ་གོམ་པ་བདུན་པ་ནས། ང་ནི་འཇིག་རྟེན་འདི་ན་ཕྱོགས་བཅུར་སོང་། དེ་ཚེ་མཁས་པ་ཁྱོད་ལ་ཕྱག་འཚལ་ལོ། རྣམ་དག་གོས་མངའ་མཆོག་ཏུ་གསོལ། ཡེ་ཤེས་རྒྱ་མཚོ་གསེར་གྱི་ལྷུན་པོ་འདྲ། གྲགས་པ་འཇིག་རྟེན་གསུམ་ན་ལྷམ་མེ་བ། མགོན་པོ་མཆོག་ཉིད་ཁྱོད་ལ་ཕྱག་འཚལ། མཚན་མཆོག་ལྡན་པ་དྲི་མེད་ཟླ་འོད་ཅན། གསེར་མདོག་འདྲ་བ་ཁྱོད་ལ་ཕྱག་འཚལ་ལོ། བདུད་རིས་བརྒྱུད་འདྲ་སྲིད་པ་གསུམ། མཉམ་མེད་མཁྱེན་ཅན་ཁྱོད་ལ་ཕྱག་འཚལ་ལོ། མགོན་པོ་ཐུགས་རྗེ་ཆེ་ལྡན་པ། ཐམས་ཅད་མཁྱེན་པའི་སྟོན་པ་པོ། བསོད་ནམས་ཡོན་ཏན་རྒྱ་མཚོ་ཅན། དེ་བཞིན་གཤེགས་ལ་ཕྱག་འཚལ་ལོ། དག་པའི་འདོད་ཆགས་བྲལ་བར་གྱུར། དགེ་བས་ངན་སོང་ལས་སྒྲོལ་ཞིང་། འཇིག་རྟེན་དོན་དག་མཆོག་གྱུར་པའི། ཞི་རྒྱས་མཆོག་ལ་ཕྱག་འཚལ་ལོ། གྲོལ་ནས་གྲོལ་བའི་ལམ་ཡང་སྟོན། བསླབ་པ་དག་ལ་རབ་ཏུ་གནས། ཞིང་གི་དམ་པ་ཡོན་ཏན་ལྡན། དགེ་འདུན་ལ་ཡང་ཕྱག་འཚལ་ལོ། སྡིག་པ་ཅི་ཡང་མི་བཤགས་ཤིང་། དགེ་བ་ཕུན་སུམ་ཚོགས་པ་སྤྱོད། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། སྐར་མ་རབ་རིབ་མར་མེ་དང་། སྒྱུ་མ་ཟིལ་པ་ཆུ་བོ་དང་། མེ་ཏོག་གློག་དང་སྤྲིན་ལྟ་བུའི། འདུས་བྱས་ཆོས་རྣམས་འདི་དག་ཀྱང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཡི། གོ་འཕང་ཐོབ་པའི་རྒྱུར་གྱུར་ཅིག། རྒ་དང་ན་དང་འཆི་བའི་ལས་འདས་པའི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འཕགས་པ་དཀོན་མཆོག་གསུམ་ལ་ཕྱག་འཚལ་ལོ། འདི་སྐད་བདག་གིས་ཐོས་པ་དུས་གཅིག་ན། བཅོམ་ལྡན་འདས་ཀྱིས་གོས་ཀྱི་མཆོག་གི་ཕུང་པོའི་རི་ལ་དགེ་སློང་གི་དགེ་འདུན་ཆེན་པོ་དང་། བྱང་ཆུབ་སེམས་དཔའི་དགེ་འདུན་ཆེན་པོ་དང་ཐབས་ཅིག་ཏུ་བཞུགས་ཏེ་དེའི་ཚེ་བཅོམ་ལྡན་འདས་ཟབ་མོ་སྣང་བ་ཞེས་བྱ་བའི་ཆོས་ཀྱི་རྣམ་གྲངས་ཀྱི་ཏིང་ངེ་འཛིན་ལ་སྙོམས་པར་ཞུགས་སོ། ཡང་དེའི་ཚེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཉིད་ལ་རྣམ་པར་ལྟ་ཞིང་ཕུང་པོ་ལྔ་པོ་འདི་དག་ལ་ཡང་རང་བཞིན་གྱིས་སྟོང་པར་རྣམ་པར་གཞག་གོ། གཟིགས་ནས་སངས་རྒྱས་ཀྱི་མཐུས་ཚེ་དང་ལྡན་པ་ཤཱ་རིའི་བུས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་སྨྲས་སོ། རིགས་ཀྱི་བུ་གང་ལ་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཤེས་པར་འདོད་པ་དེས་ཇི་ལྟར་བསླབ་པར་བྱ། འདི་སྐད་ཅེས་སྨྲས་པ་དང་། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་གིས་ཚེ་དང་ལྡན་པ་ཤཱ་ར་དྭ་ཏིའི་བུ་ལ་འདི་སྐད་ཅེས་སྨྲས་སོ། ཤཱ་རིའི་བུ། རིགས་ཀྱི་བུའམ་རིགས་ཀྱི་བུ་མོ་གང་ལ་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཤེས་པར་འདོད་པ་དེས་ཇི་ལྟར་བསླབ་པར་བལྟ་བར་བྱ། ཕུང་པོ་ལྔ་པོ་འདི་དག་ལ་ཡང་རང་བཞིན་གྱིས་སྟོང་པར་རྣམ་པར་ཡང་དག་པར་རྗེས་སུ་བལྟའོ། གཟུགས་སྟོང་པའོ། སྟོང་པ་ཉིད་གཟུགས་སོ། གཟུགས་ལས་ཀྱང་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ནོ། དེ་བཞིན་དུ་ཚོར་བ་དང་འདུ་ཤེས་དང་འདུ་བྱེད་དང་རྣམ་པར་ཤེས་པ་རྣམས་སྟོང་པའོ། ཤཱ་རིའི་བུ། འདི་ལྟར་ཆོས་ཐམས་ཅད་སྟོང་པ་ཉིད་དེ། མཚན་ཉིད་མེད་པ། མ་སྐྱེས་པ། མ་འགགས་པ། དྲི་མ་མེད་པ། དྲི་མ་དང་བྲལ་བ། འབྲལ་བ་མེད་པ། འགག་པ་མེད་པའོ། ཤཱ་རིའི་བུ། དེ་ལྟ་བས་ན་སྟོང་པ་ཉིད་ལ་གཟུགས་མེད། ཚོར་བ་མེད། འདུ་ཤེས་མེད། འདུ་བྱེད་མེད། རྣམ་པར་ཤེས་པ་མེད། མིང་མེད། བཏགས་པ་མེད། བདག་མེད། དེ་ལས་ལུས་མེད། ཡིད་མེད། གཟུགས་མེད། སྒྲ་མེད། དྲི་མེད། རོ་མེད། རེག་བྱ་མེད། ཆོས་མེད་དོ། མིག་གི་ཁམས་མེད་པ་ནས་ཡིད་ཀྱི་ཁམས་མེད། ཡིད་ཀྱི་རྣམ་པར་ཤེས་པའི་ཁམས་ཀྱི་བར་དུ་ཡང་མེད་དོ། མ་རིག་པ་མེད། མ་རིག་པ་ཟད་པ་མེད། མ་རིག་པ་འདུ་བྱེད་ཟད་པའི་བར་དུ་ཡང་མེད་དོ། དེ་བཞིན་དུ་སྡུག་བསྔལ་བ་དང་ཀུན་འབྱུང་བ་དང་འགོག་པ་དང་ལམ་མེད། ཡེ་ཤེས་མེད། ཐོབ་པ་མེད། མ་ཐོབ་པ་ཡང་མེད་དོ། ཤཱ་རིའི་བུ། དེ་ལྟ་བས་ན་བྱང་ཆུབ་སེམས་དཔའ་རྣམས་ཐོགས་པ་མེད་པའི་ཕྱིར་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་བརྟེན་ཅིང་གནས་ཏེ། སེམས་ལ་སྒྲིབ་པ་མེད་དེ། སྐྲག་པ་མེད་དེ། ཕྱིན་ཅི་ལོག་ལས་ཤིན་ཏུ་འདས་ནས་མྱ་ངན་ལས་འདས་པའི་མཐར་ཕྱིན་ཏོ། དུས་གསུམ་དུ་རྣམ་པར་བཞུགས་པའི་སངས་རྒྱས་ཐམས་ཅད་ཀྱང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་བརྟེན་ནས་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་མངོན་པར་རྫོགས་ པ་སངས་རྒྱས་སོ། དེ་ལྟ་བས་ན་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྔགས། རིག་པ་ཆེན་པོའི་སྔགས། བླ་ན་མེད་པའི་མི་མཉམ་པ་དང་མཉམ་པའི་སྔགས། སྡུག་བསྔལ་ཐམས་ཅད་རབ་ཏུ་ཞི་བར་བྱེད་པའི་སྔགས། མི་ཟད་པ་དང་ལྡན་པ་ཤེས་པར་བྱེད། ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྔགས་སྨྲས་པ། ཏདྱ་ཐཱ། ག་ཏེ་ག་ཏེ་པཱ་ར་ག་ཏེ་པཱ་ར་སཾ་ག་ཏེ་བོ་དྷི་སྭཱ་ཧཱ། ཤཱ་རིའི་བུ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་དེ་ལྟར་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་ལ་བསླབ་པར་བྱའོ། དེ་ནས་བཅོམ་ལྡན་འདས་ཏིང་ངེ་འཛིན་དེ་ལས་བཞེངས་ཏེ་བྱང་ཆུབ་སེམས་དཔའ་སེམས་དཔའ་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་བྱ་བ་བྱིན་ནས། ལེགས་སོ་ལེགས་སོ་རིགས་ཀྱི་བུ་དེ་དེ་བཞིན་ནོ། རིགས་ཀྱི་བུ་དེ་དེ་བཞིན་ཏེ། ཇི་ལྟར་ཁྱོད་ཀྱིས་བསྟན་པ་བཞིན་དུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་ལ་སྤྱད་པར་བྱ་སྟེ། དེ་བཞིན་གཤེགས་པ་རྣམས་ཀྱི་རྗེས་སུ། བཅོམ་ལྡན་འདས་ཀྱིས་འདི་སྐད་ཅེས་བཀའ་སྩལ་ནས། ཚེ་དང་ལྡན་པ་ཤཱ་ར་དྭ་ཏིའི་བུ་དང་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་དང་ཐམས་ཅད་དང་ལྡན་པའི་འཁོར་དེ་དག་དང་བླ་ན་མེད་དང་ལྷ་མ་ཡིན་དང་དྲི་ཟར་བཅས་པའི་འཇིག་རྟེན་ཡི་རངས་ཏེ་བཅོམ་ལྡན་འདས་ཀྱིས་གསུངས་པ་ལ་མངོན་པར་འདུད་དོ། ཏདྱ་ཐཱ། ག་ཏེ་ག་ཏེ་པཱ་ར་ག་ཏེ་པཱ་ར་སཾ་ག་ཏེ་བོ་དྷི་སྭཱ་ཧཱ། འཕགས་པ་དཀོན་མཆོག་གསུམ་གྱི་བཀའ་ཡི་བདེན་པ་ཆེན་པོའི་སྟོབས་ཀྱིས་བྱིན་ཏོ། བདག་གི་བར་ཆད་མི་མཐུན་པའི་ཕྱོགས་རིས་ངན་པ་ཐམས་ཅད་ཞི་ནས་དངོས་གྲུབ་སྩོལ། བགེགས་རིགས་སྟོང་ཕྲག་བརྒྱད་ཅུ་ཞི་བ་དང་། མི་མཐུན་གནོད་པའི་རྐྱེན་རྣམས་བྲལ་བ་དང་། འདུན་མ་འགྲུབ་ཅིང་ཕུན་སུམ་ཚོགས་གྱུར་པའི། བཀྲ་ཤིས་གནས་ཉམས་ལྡན་ཏེ་བདེ་ལེགས་ཤོག། གང་གིས་རྟེན་ཅིང་འབྲེལ་བར་འབྱུང་། འགག་པ་མེད་པ་སྐྱེ་མེད་པ། ཆད་པ་མེད་པ་མཐའ་མེད་པ། འོང་བ་མེད་པ་འགྲོ་མེད་པ། ཐ་དད་དོན་མེད་འདུ་བྱེད་མེད། གྲུབ་པ་ཉིད་ཕྱིར་ཞི་ལྡན་པ། རྫོགས་པའི་སངས་རྒྱས་སྨྲ་རྣམས་ཉིད། དམ་པ་དེ་ལ་ཕྱག་འཚལ་ལོ། ཉན་ཐོས་ཞི་བ་ཚོགས་རྣམས་ཀུན། ཤེས་ཉིད་ཀྱིས་ཉེར་ཞིའི་སྒྲིབ་མཛད་གང་ཡིན་དང་། འགྲོ་ལ་ཕན་པའི་ཕྱིར་ན་ལམ་ཤེས་ཉིད་ཀྱིས། འཇིག་རྟེན་དོན་སྒྲུབ་མཛད་པ་གང་། གང་དག་ཡང་དག་བདེན་པའི་དོན་རྣམ་པ་ཀུན་ལྡན་སྣ་ཚོགས་འདི་གསུངས་པ། ཉན་ཐོས་བྱང་ཆུབ་སེམས་དཔའི་ཚོགས། སངས་རྒྱས་ཀྱི་ནི་ཡུམ་དེ་ལ་ཕྱག་འཚལ་ལོ། ཤིང་ཁམས་བུ་ཤོག། བཛྲ་བྷཱུ་མི་ཨཱཿཧཱུྃ། དབང་ཕྱུག་གསེར་གྱི་ས་གཞི། བཛྲ་རིགས་ཀྱི་ཨཱཿཧཱུྃ། ཤེས་བྱ་རི་ཁོར་ཡུག་གིས་བསྐོར་བའི་དབུས་སུ། རིའི་རྒྱལ་པོ་རི་རབ་ཤར། ལུས་འཕགས་པོ་ལྷོ། འཛམ་བུ་གླིང་། བ་ལང་སྤྱོད་བྱང་། སྒྲ་མི་སྙན། ལུས་རྣམས་འདོད་པ་ལྔ་ཡི་དྭགས། རྔ་ཡབ་ཆེ། ཡོན་ཏན་དག་ལམ་མཆོག་འགྲོ། སྒྲ་མི་སྙན་དང་སྒྲ་མི་སྙན་གྱི་དྭགས། རིན་པོ་ཆེ་རི་བོ། དཔག་བསམ་གྱི་ཤིང་། དུར་ཁྲོད་ཀྱི་སྤང་། མ་རྨོས་ཕ་ཡི་ལོ་ཏོག། འཁོར་ལོ་རིན་པོ་ཆེ། ནོར་བུ་རིན་པོ་ཆེ། བཙུན་མོ་རིན་པོ་ཆེ། བློན་པོ་རིན་པོ་ཆེ། གླང་པོ་རིན་པོ་ཆེ། རྟ་མཆོག་རིན་པོ་ཆེ། དམག་དཔོན་རིན་པོ་ཆེ། བདེ་གཤེགས་ལྔ་ཡི་བུམ་པ། གྱེན་མ། འགྲེང་བ་མ། ལུས་མ། གར་མ། མེ་ཏོག་མ། བདུག་སྤོས་མ། ནོར་རྫས་མ། དྲི་ཆབ་མ། གཉིས་མ། ཟླ་བ་རིན་པོ་ཆེ། གདུགས། ཕྱོགས་ལས་རྣམ་པར་རྒྱལ་བའི་རྒྱལ་མཚན། དབུས་སུ་ལྷ་དང་མི་ཡི་དཔལ་འབྱོར་ཕུན་སུམ་ཚོགས་པ། མ་ཚང་བ་མེད་པ། གཙང་ཞིང་ཡིད་དུ་འོང་བ། སྣོད་དང་དྲིན་ཅན་རྩ་བ་དང་། བརྒྱུད་པ་གཅིག་པའི་དཔལ་ལྡན་བླ་མ་དམ་པ། རྗེ་བཙུན་འཇམ་དཔལ་རྣམ་འཕྲུལ་དཔལ་བཟང་པོའི་ཞལ་སྔ་ནས་ཐེག་པ་ཆེན་པོའི་གསུང་ཆོས་ཟབ་མོ་ཞུ་བའི་ཡོན་དུ་ཞིང་ཁམས་འབུལ་བར་བགྱིའོ། ཐུགས་རྗེས་འགྲོ་བའི་དོན་དུ་བཞེས་སུ་གསོལ། གཞི་ནས་མ་གྱུར་སེམས་ཅན་ཐམས་ཅད་ལ། ཐུགས་བརྩེ་བ་ཆེན་པོས་དངོས་གནས་བྱིན་གྱིས་བརླབ་ཏུ་གསོལ། ཆེན་པོའི་ཆུ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་གིས་འགྲོ་ལ་ཕན་ཕྱིར་སངས་རྒྱས་པར། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་གིས་ཆོས་བཤད་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་བདག་གིས་ཆོས་བཤད་བགྱིས་པས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། འཇམ་དཔལ་རྡོ་རྗེས་གང་ལ་དབང་བསྒྱུར་ཞིང་། བློ་གྲོས་ཡེ་ཤེས་རིག་ཚུལ་དང་། ཏིང་འཛིན་རྒྱ་ཆེན་ལུས་སུ་མཛད་པའི། འཕགས་མཆོག་ཕྱག་ན་པདྨོར་གསོལ་བ་འདེབས། ན་མོ། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། འབྱུང་པོ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་ཐོབ་བྱ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཅི་ནས་ཀྱང་ཐོབ་པར་བྱ། དེའི་ཆེད་དུ་དམ་པའི་ཆོས་ཟབ་མོ་ཞུའོ་སྙམ་པའི་ཀུན་སློང་མཁའ་སྤྱོད་ཀྱི་རིམ་པ་རྣམས་ལེགས་པར་གསལ་བཏབ་སྟེ་གསན་པར་ཞུ། Ради блага всех живых существ я должен достичь состояния Будды, и с этой целью я сейчас получаю это учение. Такой должна быть ваша мотивация. Бүгү дириг амытаннарга дузалаары-биле бо ыдыктыг өөредигни ап тур мен деп арыг сеткилден тургузуп алыңар. ད་སེམས་ཅན་དམ་པའི་ཆོས་དེ་དེ་རིང་འདི་ང་ཚོ་ཆོས་འབྲེལ་ཞུ་ཡག་དེ་ལ་ཡ་གཙོ་བོ་དེ་མི་ད་འདི་སྲིད་འཛིན་གྱིས་དབུ་ཁྲིད་པའི་ད་ང་ཚོ་ཐུག་པ་ནས་བཟུང་ད་དུས་འཁོར་དབང་ཆེན་ཅིག་ཕི་ནས་པ་བྱེད་དགོས་འདུག་ཟེར་ནས་ང་ལ་ཡ་ཐུག་གསུངས་པ་རེད། འདི་ཡིན་པ་སོང་ཙང་ཨ་ནི་ངས་སྐྱབས་མགོན་ཡིད་བཞིན་ནོར་བུ་ལ་ཡ་སྙན་སེང་ཞུས། ཨ་ནི་ང་ཚོ་ཡིན་ནའི་བཀའ་འཁྲོལ་ཞུས། ད་དུས་འཁོར་དབང་ཆེན་དེ་ཡིན་ནའི་རེད། སྤྱིར་བཏང་ལ་དེ་ང་ཚོ་ཆོས་འགྲོ་སྟངས་བྱེད་ཀྱི་ཡིན་ན། ས་ཕྱོགས་དེ་ལ་ཡ་བླ་མ་ཡོད་ན་བླ་མའི་བཀའ་མ་འཁྲོལ་བར་སོ་སོའི་རང་མཚམས་ཀྱི་ཅིག་ཆོས་གནང་ཡ་དེ་འདྲའི་དེ་ད་བསྡད་དེ་མ་འགྲིག་པ་འདྲ་བོ་ཞིག་ཡོད་རེད། དེ་སོང་ཙང་ང་ཚོ་སྐྱབས་མགོན་ཡིད་བཞིན་ནོར་བུ་ལ་ཡ་སྙན་སེང་ཞུས་ནས་སྐྱབས་མགོན་ཡིད་བཞིན་ནོར་བུས་ཐུགས་དགྱེས་བཞིན་དུ་ཞལ་བཞེས་གནང་ནས་འདི་བྱུང་སོང་། Сегодня у нас будет предварительное учение. Начинается предварительное учение перед посвящением Калачакры. Президент Тувы попросил меня даровать посвящение Калачакры в Туве. И я сразу же проконсультировался с его святейшеством Далай-ламой по этому вопросу и получил от него его особое благословение. Обычно не положено давать учение или посвящение без благословения духовного наставника, но у меня имеется благословение его святейшества Далай-ламы на посвящение Калачакры в Туве. Его святейшество был очень доволен приглашением президента Тувы, просьбой о даровании Калачакры в Туве. И даже послал 10 монахов из своего личного монастыря Намгьял для помощи в построении мандалы Калачакры. Бөгүн болза өөредигниң эки хүннери болуп турар. Силерниң бүгү тыва чоннуң мурнундан чазааңар даргазы мени болза Калачакра эрттиреринге чалаан. Ол чалалганы алгаш, мен ыдыктыг Далай-лама башкыга баргаштың сүмелештим. Ыдыктыг Далай-лама башкы чөпшээрелди берип ажыдыпкан. Ынчангаштың тускай бо Калачакраны эрттирер менде чөпшээрел бар болуп турар. དེ་འདྲ་སོང་ཙང་སྤྱིར་བཏང་ད་ངས་ད་རེས་ཁྱེད་རང་ཚོ་ལ་ཡང་ཞུ་ཡ་ལ། དེ་ནས་སྐྱབས་མགོན་རྒྱལ་བ་རིན་པོ་ཆེ་ད་ཅི་སྔོན་གྱི་རྒྱལ་བ་སྐུ་ཕྲེང་གསུམ་པ་ནས་བཟུང་བ་ཞིག་གིས་ད་བྱང་ཕྱོགས་ཆེན་པོ་ཧོར་གྱི་ཡུལ་དུ་དེ་ནས་འབྲེལ་བ་འགོ་ཚུགས་པ་རེད། དེ་ནས་བཟུང་བ་ཞིག་གིས་ད་བར་དུ་སྐྱབས་མགོན་རྒྱལ་བ་རིན་པོ་ཆེ་ད་སྐུ་ཕྲེང་14་ཙམ་ཕེབས་བྱས་དེ་འདྲས་རེད། དེ་ཙམ་མ་ཟད་པ་ཞིག་ང་ཚོ་ཆེན་པོ་ཧོར་གྱི་ཡུལ་གྲུ་དེ་ལ་ཡང་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་ད་འབྲེལ་བ་ཆོས་སྲིད་ཀྱི་འབྲེལ་བ་ཡོད་པ་བྱས་དེ་འདྲས་རེད། དེ་ཡོད་པ་ལ་བརྟེན་ད་རེས་ད་ང་ཚོ་སྐྱབས་བཅོལ་བའི་གནས་སྐབས་ལ་ཡིན་ན་ཡང་སྐྱབས་མགོན་རིན་པོ་ཆེ་ད་མི་ཁྱེད་རང་ཚོ་ཆེན་པོ་ཧོར་གྱི་ཡུལ་གྲུར་གནས་པའི་ནང་པའི་ཆོས་བྱེད་ཐམས་ཅད་ལ་ཡང་ཐུགས་གཏིང་ནས་ཨ་ནི་ཤ་ཚ་དང་སངས་རྒྱས་ཀྱི་བསྟན་པ་དར་ན་དགོངས་ཏེ་དུས་རྟག་ཏུ་ཡོད་པ་ཞིག་དེ་འདྲ་རེད་ཟེར། Я не знаю, знаете вы это или нет, но третий Далай-лама был родом из Монголии, поэтому четвертый Далай-лама был родом из Монголии, поэтому у линии Далай-лам с 4 по 14 Далай-ламы особые тесные связи с Монголией, Калмыкией, Бурятией, Тувой. И они внесли очень большой вклад в установление, развитие буддизма в этих регионах. Поэтому и сегодня его святейшество 14-й Далай-лама очень заботится о возрождении буддизма на территории буддийских республик Бурятии, Калмыкии, Тувы, а также Монголии. И поэтому с особой радостью послал меня сюда для дарования посвящения Калачакры, для помощи в возрождении буддизма, в частности в Туве. А также послал 10 монахов из Намгьяла. Силер билир чадавас боор силер, дөрткү Далай-лама башкы моол уктуг турган, моол кижи турган. Ынчангаштың болза Моол, Тыва, Бурятия, Калмыкия, бо үндезин шажынчы, сарыг шажынчы республика чоннар-биле силерниң тудуш харылзааңар ынчан тургустуна берген. Бо удаада болза чырыткылыг 14-ке Далай-лама башкы болза улуг өөрүшкү-биле мени болза бээр сарыг шажынны сайзырадып, нептередиринге дуза болзун дээш чорудупту. Оон аңгыда база бир улуг дуза бодунуң Намгьял деп турар хүрээзинден 10 лама башкыларны чорудупту. ད་འདི་འདྲ་སོང་ཙང་ཨ་ནི་སྐྱབས་མགོན་ཡིད་བཞིན་ནོར་བུས་ད་ང་ཚོ་ཆེན་པོ་ཧོར་གྱི་ཡུལ་གྲུ་ནང་ལ་ཡ་ནང་པ་སངས་རྒྱས་ཀྱི་བསྟན་པ་དེ་དཔེ་ཡག་པོ་ཞིག་དར་ན་དགོངས་ད་དཔེ་འབྲེལ་བ་དེ་དཔེ་རྒྱུན་སྲིང་གནང་དང་གནང་བཞིན་པ་ཞིག་དེ་འདྲ་རེད། དེ་གང་ཡིན་ཟེར་ན་ད་སྐྱབས་མགོན་རྡོ་རྗེ་འཆང་དངོས་སུ་འདི་ནས་ཕར་ཞབས་སོར་འཁོད་ཡག་གི་ཡང་དུས་ཚོད་དེ་ཁག་པོ་རེད་ཞུ་འདུག་མཛད་པ་འཕྲིན་ལས་ད་ཁྱེད་རང་ཚོ་ཤེས་བཞིན་པ་རེད། ད་ཞེ་དྲག་གི་ཐུགས་རྒྱ་ཆེན་པོ་སོང་ཙང་ང་ཚོ་འདི་པ་ལ་ཡ་ད་ཅིག་ཆོས་ཀྱི་འཁོར་ལོ་བསྐོར་ཡ་དང་མི་མང་རྣམ་པ་ཚོ་ལ་ཡ་ད་ཅིག་ཞལ་མཇལ་ཡ་དང་དེ་འདྲས་ཀྱི་ཐུགས་འདོད་དུ་ཡོད་རེད་དེ། ཡིན་ན་ཡང་ད་ངས་ལ་ཡ་ད་ལྟ་ང་ཚོ་དངོས་གནས་བོད་པའི་གནས་ཚུལ་དེ་ཅིག་ཛ་དྲག་པོ་རུ་ཞིག་ཡོད་ཙང་། དེ་འདྲས་ཀྱི་རྐྱེན་པས་ལམ་སང་ལམ་སང་ཕེབས་ཐུབ་ཡ་མེད་པ་རེད། དེ་ཡིན་ནའི་ང་རང་གི་ད་བསམ་འཆར་ཡིན། གནམ་ས་དེ་ཅིག་བརྒྱུད་ནས་ད་སྐྱབས་མགོན་ཡིད་བཞིན་ནོར་བུས་ད་ཁྱེད་རང་ཚོ་ལ་ཡང་ད་ཅིག་ཐུགས་བརྩེ་ཆེན་པོས་ནང་པ་སངས་རྒྱས་པའི་བསྟན་པ་དེ་ཞེ་པོ་ཅིག་དར་ན་དགོངས་པ་ཅིག་ད་ཐུགས་ལ་ཡོད་མུས་རང་རེད། Его Святейшество Далай-Лама со своей стороны очень заботится о вас, все время думает о вас, молится о благополучии, духовном благополучии Тувы, тувинцев. И я молюсь о том, чтобы Его Святейшество Далай-Лама смог в будущем посетить Туву, и вы должны об этом молиться. И Его Святейшество Далай-Лама, вы должны знать о том, что он давно уже стремится приехать сюда, в Россию, приехать в Туву. И мы надеемся, что в будущем все-таки это желание исполнится, и Его Святейшество сможет посетить Туву. Как вы, наверное, знаете, сейчас у тибетцев ситуация не очень хороша. Наше желание из-за того, что Тибет захвачен Китаем, наши желания до сих пор не исполняются. И ཆེན་བློ་གྲོས་བུམ་བཟང་ཡེ་ཤེས་བདུད་རྩི། ཏིང་འཛིན་རྒྱ་ཆེར་འཕགས་མཆོག་ཕྱག་ན་པདྨོ་མཆོད་པ། Силер билир силер, ол ышкаш чырыткылыг Далай-лама башкы болза Тыва чер-чурт, чон дээштиң дилеп, чалбарып, сагыш човап турар. Ол ышкаш чырыткылыг Далай-лама башкы болза база дыка хөй төвүт чон болза бодунуң чуртунда амдыызында чурттавайн турар. Ынчангаштың өске чуртта чурттаары байдалга таваржып турар. Ол ам бо үеде ол байдалдар болза ам-даа эки шиитпирлеттинмээн хевээр, ынчангаштың бо байдалды база билип алыры чугула. དེ་འདྲ་རེད། ད་དེ་སོང་ཙང་ང་ཚོ་ ནང་པའི་ཆོས་ཟེར་མཁན་འདི་ད་སྤྱིར་བཏང་འཛམ་བུ་གླིང་ཁོ་རང་ནང་ལ་ཡང་ད་ཚང་མས་ཧ་གོ་བྱས་བསྡད་ཀྱི་ཡོད་རེད། ནང་ཆོས་རུ་ཅིག་ད་ཅིག་དེ་འདྲ་གི་མིན། ཚང་མས་ཧ་གོ་གི་ཡོད་རེད། ཡིན་ན་ཡང་ད་བར་སྐབས་ལ་ཡང་ང་ཚོ་ད་ཅིག་སངས་རྒྱས་བཅོམ་ལྡན་འདས་ཀྱིས་ད་ལུང་བསྟན་པ་ནང་བཞིན་བྱས་ནས། སངས་རྒྱས་ཀྱི་བསྟན་པ་དེ་བྱང་ནས་བྱང་དུ་དར་གྱི་རེད་ཟེར་ནས་སངས་རྒྱས་ཀྱིས་མདོ་ནས་ལུང་བསྟན་ཡོད་རེད་གསུངས་འདུག་ག། ཨ་ནི་མདོ་ཞིག་གི་ནང་ལ་ཡང་གདོང་དམར་ཅན་གྱི་ཡུལ་དུ་སངས་རྒྱས་ཀྱི་བསྟན་པ་དར་གྱི་རེད་གསུངས་ནས། འོ་ད་དེ་འདྲས་གསུངས་ཡོད་མེད། དེ་འདྲས་སོང་ཙང་ང་ཚོ་བྱང་ནས་བྱང་དུ་སོང་ཡ་གང་རྒྱ་གར་རྡོ་རྗེ་གདན་དབུས་བྱས་པ་ཅིག་བྱང་ཕྱོགས་དེ་བོད་ཁ་བ་གངས་ཅན་དེ་བརྩི་གི་ཡོད་རེད། དེ་ནས་བྱང་ནས་བྱང་དུ་ཟེར་ཡ་གང་ལ་ཡ། ཨ་ནི་ང་ཚོ་བྱང་ཕྱོགས་ཆེན་པོ་ཧོར་གྱི་ཡུལ་གྲུ་དེ་ལ་ཚུར་སངས་རྒྱས་བསྟན་པ་དར་ཡ་དེ་ལུང་བསྟན་གྱི་ཡོད་རེད་ཟེར། Сейчас учение Будды популярно во всем мире, приобрело известность во всем мире. Люди во всем мире его уважают, понимают глубину этого учения. Однако сам Будда особо пророчествовал о том, что в будущем его учение будет распространяться все севернее и севернее. Кроме того, он предрек, что учение Будды будет распространяться в земле краснолицых. Что такое севернее и севернее? Сейчас мы видим, что к северу от Индии находится Тибет, к северу от Тибета находится Монголия, а также Тува. Так что в этих регионах появление учения было пророчествовано, предречено самим Буддой Шакьямуни. Сөөлгү үеде сарыг шажын буддизмниң нептереп турары база ооң энерел болгаш мерген угаанын улустар билип, бүдүн делегейже тарап, боттары болза мергежип, өөренип туруп апарган. Ол ышкаштың Будда бурган башкы болза баш удур мындыг чүве чугаалаан: мээң өөредиим болза соңгу чүкче, оон-даа соңгу чүкче нептерээр, сайзырай бээр деп. А Доржиденден соңгу чүгү дээрге-ле, Индиядан соңгу чүгү дээрге Төвүт чурту, Төвүттен соңгу чүгү дээрге-ле Тыва чурту болуп турар. ད་ང་ཚོ་ལུང་པ་ལ་ད་ཅིག་ཆོས་ལུགས་གཞན་འདྲ་ཞིག་ཡིན་ནའི་བྱེད་མ་ཆོག་ཟེར་ཡ་ད་ཡོད་མ་རེད། བྱེད་དགོས་རེད། ཆོས་ལུགས་ཅིག་ཡོད་ན་ཡག་པོ་རེད། ཡིན་ན་ཡང་ང་ཚོ་ཕ་མེས་ཀྱི་ད་སྔ་མའི་ལོ་རྒྱུས་བལྟས་ཡོང་བའི་སྒང་ལ་ད་ང་ཚོ་ནང་པ་སངས་རྒྱས་པའི་བསྟན་པ་དེ་དཔེ་ཞེ་པོ་ཅིག་དར་ནས་ཧ་ལམ་བོད་གངས་ཅན་ལྗོངས་ལ་དར་བ་ནང་བཞིན་མདོ་དང་སྔགས་ཡོངས་སུ་རྫོགས་པའི་བསྟན་པ་བསམ་གྱིས་མི་ཁྱབ་པ་དར་པོ་བྱུང་བ་རེད། ད་ག་ནང་བཞིན་གྱི་ང་ཚོའི་ཧོར་གྱི་ཧོར་ཟེར་ནའི་རེད། སོག་པོ་ཟེར་ནའི་འགྲིག་གི་རེད། ཆེན་པོ་ཧོར་གྱི་ལོ་རྒྱུས་ཀྱི་ཐོག་བལྟས་པ་ཡིན་ན་ཡང་ང་ཚོའི་ད་ལྟ་བར་དུ་ལ་ཡ་ཅིག་སོག་པོའི་མཁས་པ་ཆེན་པོ་བསམ་གྱིས་མི་ཁྱབ་པ་ཅིག་བྱུང་བྱས་འདི་བྱུང་བ་རེད། དེ་ཚོ་གང་ག་ལོག་པའི་དངོས་གནས་ང་ཚོ་རྗེས་སུ་ཡི་རང་གནས་ཀྱི་འདི་ཡོད་རེད་ཟེར། Мы не должны настаивать на том, чтобы в наших регионах существовал только буддизм. Мы не должны запрещать появлению других религий в Туве и других буддийских регионах. Однако мы должны понимать, что наша традиционная религия, буддизм, очень глубока. И особенно молодежь должна понимать всю значимость, всю глубину своей традиции, своей духовной традиции буддизма. Должны понимать, что это не какая-то часть буддизма, что это полное учение Будды, учение сутры и тантры, которое перешло из Индии в Тибет, из Тибета в Монголию, из Монголии пришло к вам в Туву. И вы должны понимать и ценить всё богатство и глубину этой традиции. Вы должны также помнить о том, что и знать о том, что в прошлые времена в Монголии, в Туве, в Бурятии было очень много выдающихся буддийских ученых, философов, людей, которые действительно освоили, достигли мастерства в буддизме, в философии и практике буддизма. Силер чеже-даа үндезин сарыг шажынчылар болзуңарза, өске чүдүлгелерге хоруур, удурланыр деп чүве турбас ужурлуг. Ол ышкаш болза, кол билириңер дээрге-ле ам сарыг шажын Моол таварыштыр Тывага болза сайзырап келген. Ол үеде болза моол, тыва, бурят, калмык, силерниң өгбелериңерде болза аажок улуг шыырак лама башкылар ном-судурну өөренип алгаш, амыдырал-чуртталга мергежили шыырак болуп турган. ད་ང་ཚོ་འདི་ནས་ཚུར་བྱང་ཕྱོགས་དེ་ལ་ཡ་ད་ཆོས་ཀྱི་ནང་ཆོས་ཀྱི་དབུ་བརྙེས་བཞག་པ་དེ། རྒྱལ་བ་སྐུ་ཕྲེང་གསུམ་པ་བསོད་ནམས་རྒྱ་མཚོ་ནས་འགོ་ཚུགས་ནས་རྒྱལ་བ་སྐུ་ཕྲེང་13པ་བར་དུ་ཉམས་ཆག་མེད་པ་སངས་རྒྱས་ཀྱི་བསྟན་པ་སྲ་ཐག་རྡོ་ཐག་བྱས། དེའི་ནང་ནས་འཇམ་མགོན་བླ་མ་ཙོང་ཁ་པ་ཆེན་པོའི་བསྟན་པ་དེ་དངོས་གནས་དྲང་གནས་ཀྱི་དར་རྒྱས་ཆེན་པོ་བྱུང་བ་རེད། མདོ་དང་སྔགས་ཀྱི། В Монголию впервые был буддизм принесен третьим Далай-ламой Санаун Гьелценом. И вы должны понимать, что это была именно традиция ламы Цонкапы. Вы должны помнить об этом. Моолга болза эң-не нептерээн шажынны башкы болза чырыкылыг үшкү Сонам Гьелцо дээр башкы турган. Ол башкы дээрге-ле Лама Цонкапаның салгал дизиг өөредии болуп турар. ད་དེ་ནས་མར་སྐུ་ཕྲེང་རྒྱལ་བ་སྐུ་ཕྲེང་13པ་རོ། ད་ང་ཚོའི་དངོས་གནས་དྲང་གནས་ཆོས་དང་སྲིད་ཀྱི་འབྲེལ་བ་གཏིང་ཟབ་པོ་ཡོད་ཙམ་དུ་མ་ཟད། ཨ་ནི་སངས་རྒྱས་བསྟན་པ་འདི་ད་ཅིག་ད་ཁོ་རེ་ལ་ཡ་ཁ་ཁ་ཇུ་ཙུ་དམ་པ་སྐུ་ཕྲེང་དང་པོ་རང་བྱུང་ཡེ་ཤེས་རྡོ་རྗེ་ཕེབས། དེ་མཚུངས་པ་དེ་ལྕང་སྐྱ་རོལ་པའི་རྡོ་རྗེ་སྐུ་སྔ་ཕྱི་གཉིས་དེ་ཚོ་ཕེབས་ནས་ད་ང་ཚོ་ཧ་ལམ་པའི་འདི་ནས་ཚུགས་པའི་ཆོས་འབྲེལ་བ་ཟབ་པ་དང་དར་ཞིང་རྒྱས་པ་ཡོང་ཡ་དེ་དེ་འདྲ་ཞིག་གི་ཐོག་ནས་ཡོང་བསྡད་ཡོད་རེད། С этих времен, вплоть до правления 13-го Далай-ламы, Тибет поддерживал с Монголией очень тесные связи. В те времена буддизм в вашем регионе еще не пришел в упадок, он находился в состоянии расцвета. И нужно отметить особый вклад великого ученого Джангьяр Олпа Дорджи, который очень способствовал укреплению, распространению чистой дхармы в Монголии. Чаңгя Долбе Доржи дээр улуг башкы болза, бо 13-кү Далай ламаларга чедир болза, өөредигни деткиир, нептерээри болза, улуг өөредиин үүлезин кирип турган, ынчангаш ол улуг башкы дугайында база утказы чугула. དེ་ནས་བར་སྐབས་ཤིག་ལ་ད་ང་ཚོ་ཅིག་སྐྱབས་མགོན་སྐུ་ཕྲེང་13པ། རྒྱལ་བ་རིན་པོ་ཆེ་སྐུ་ཕྲེང་13པ། རྗེ་བཙུན་དམ་པ་སྐུ་ཕྲེང་8པ། དེ་འདྲས་ཀྱི་སྐབས་དེ་འདྲའི་ཅིག་ནས་ད་ང་ཚོ་འཛམ་བུ་གླིང་ཁོ་རང་ལ་ཡང་ད་ཅིག་གསར་བརྗེའི་གནས་ལུགས་པའི་འགྱུར་བ་ཆེན་པོ་ཅིག་བྱུང་ནས་ད་ང་ཚོ་འདི་ནས་ཚུར་ཅིག་ནང་ཆོས་ལ་ཡང་ཅིག་ཉམས་ཆག་ལ་ཆེན་པོ་བྱུང་བྱས་ནས་ད་ཁ་ཆེན་གྱི་ལོ་ད་60 70འགྲོ་གི་ཡོད་པ་འདྲ་འདྲའི་ཕྱིན་ཤག། Также линия Богдо-Гегенов играла важнейшую роль в развитии и укреплении дхармы в Монголии и Тувы. Но во времена правления восьмого Богдо-Гегена начались проблемы, политические конфликты, и в результате в течение последующих 60 лет буддизм на территории Монголии и Тувы пришел в сильный упадок. База ол ышкаштың шугум дамчаан Богдо-Геген башкының удуртулгазы-биле Тывага сарыг шажын нептереп сайзырап, улуг хөгжүлдени алган. Ынчалза-даа сескизи Богдо-Геген башкының үезинде болза, дүшкүүрлүг үелер эгелээштиң, сөөлгү 60-70 чыл иштинде шажын колдуу хоруттунган турган. དེ་འདྲ་རེད། ད་ནས་བཟུང་ལ་དུས་ཚོད་རུ་གལ་ཆེན་ཕྱིན་ཡོད་རེད། ཡིན་ནའི་དེ་རིང་ཁ་སང་ཡང་ཅིག་རྒན་རབས་དེ་ཚོ་ད་ཅིག་ཆོས་ལ་དད་པ། ནང་པ་སངས་རྒྱས་པའི་ཆོས་ལ་སྙིང་ཐག་པ་ནས་དད་པ་ཡོད་མཁན་གྱི་ད་དེ་ཚོས་པའི་ཆོས་ཀྱི་ལྟ་བ་རུ་དེ་ཉར་ཚགས་བྱས་ནས་རང་གི་དེ་ནི་བརྒྱུད་པ་ལ་ཡ་ད་མ་ཅིག་བཤད་ཅིག་བྱས། དེ་གང་ལ་ད་དེ་རིང་ཁ་སང་གཞི་ནས་སློབ་ཕྲུག་གཞོན་ནུ་ཚོས་ད་ཅིག་ཆོས་བྱེད་ཡག་གི་བསམ་བློ་ལ་ཡ་བལྟས་ཏེ་དོ་སྣང་ཡོད་དེ་གི་ད་ང་ཚོ་ད་ཡ་གཞི་ནས་ཡང་ཉམས་པ་སོར་ཆུད་ཡོད་སོར་ཡོད་རེད། Несмотря на то, что 60 с лишним лет буддизм находился в упадке, сейчас, когда я встретился с жителями этого региона, снова я увидел, особенно у пожилого поколения, что вера у них ещё сохранилась, у представителей пожилого поколения, что они по-прежнему очень сильно верят в Дхарму, и что они стремятся к возрождению буддизма, и это очень хорошо. Это означает, что буддизм можно возродить. И также я вижу, что у молодёжи есть большой интерес к буддизму, к возрождению Дхармы на их родине. Я тоже очень доволен и счастлив этому. Это означает, что мы можем стремиться к возрождению буддизма и что у нас есть шанс его возродить. Ынчалза-даа сөөлгү 60-70 чыл иштинде шажын хоруглуг-даа турган болза, амгы үеде улуг назылай берген кижилерни көрүп тур мен, оларда сүзүглел катап сарыг шажынны тургузарынга улуг бүзүрел, сүзүк бар-дыр. База ол ышкаш мени бир өөртүп турар чүүл дээрге-ле аныяктар болза бодунуң үндезин шажынны кээп сонуургап өөренип турар база эки-дир. Ол дээш мен өөрүп тур мен. ད་འདི་འདྲ་ཡིན་དུས་ཙམ་པ་སྔ་མ་བར་སྐབས་ཅིག་ལ་ཡ་ཆོས་ཀྱི་ནང་ཆོས་ངོ་སྤྲོད་མཁན་ཡོད་མ་རེད། ནང་ཆོས་བསླབ་མཁན་ཡོད་མ་རེད། ནང་ཆོས་བྱས་མ་ཆོག་པ་རུ་ཅིག་བྱས་མ་ཆོག་པ་ནང་བཞིན་གྱི་བྱུང་ཡོང་དུས་ཙམ་པ་དེ་ཁོང་ཚོ་ཁག་མི་འདུག་ག། ད་ནང་པའི་ཆོས་དེ་ཞེ་དྲག་མགོ་མ་ཚོས་པ་ལ་ཆགས་བསྡད་ཡོད་རེད་བ། ད་ད་ལྟ་གཞི་ནས་སློབ་གྲྭ་ཚོས་ད་ཧ་ཅང་བས་གཞོན་ནུ་ཚོས་བས། ཆོས་དེ་ཅིག་གོ་ཡོང་དུས་ཙམ་པ་ག་གང་འཚམ་ཅིག་གིས་ད་ཅིག་དོ་སྣང་རུ་བྱས་ཡོང་། དེ་འདྲས་ཅིག་ཡོད་རེད། ཨ་ནི་ང་ཚོ་རྒན་པ་ཚོ་ཡིན་ན་བཤད་མ་དགོས་པ་རེད། ཆོས་ལ་དད་པ་བྱས་ནང་ཆོས་ལ་ཡ། དེ་རིང་འདི་ག་ལ་གང་འཚམ་ཅིག་འཛོམས་བསྡད་ཡོད་རེད། མིན་ན་ཡང་ཐག་རིང་པོ་ནས་ཕེབས་པ་དེ་འདྲས་འདུག། དེ་ཚང་མ་ལ་ད་སོ་སོས་ཆོས་ཉན་ག་ཡོང་དགོས་ཡོད་ཟེར་ང་ཚོས་བཀའ་བཏང་བཙན་དབང་བཏང་མཁན་ནི་ཡོད་མ་རེད། སོ་སོ་ནང་པ་སངས་རྒྱས་པའི་ཆོས་དེ་ལ་ཡ་དོ་སྣང་བྱས་ན་ཞེ་རིང་ཆོག་པ་ཅིག་དང་ཡག་པོ་འདུག་བསམ་ད་སོ་སོས་དང་ཡང་ཀུན་སློང་ཡོང་གི་ཡོད་རེད། དེ་འདྲས་སོང་ཙང་ད་ལོ་འདི་གཙོ་བོ་དེ་མི་གཙོ་ཆེ་ཤོས་འདི་ང་ཚོའི་ལུང་པའི་སྲིད་འཛིན་དང་མི་མང་སེར་སྐྱ་ཡོངས་རྫོགས་ཚང་འཛོམས་ཞེ་དྲག་ཕེབས་འདུག། ཚང་མ་ཐམས་ཅད་ངས་དང་པོ་ང་ཚོ་ནང་པ་སངས་རྒྱས་པ་ཡིན་པའི་ཆ་ནས་ཁྱེད་རང་ཚོ་ལ་ཡང་བཀྲ་ཤིས་བདེ་ལེགས་ཞུ་གི་ཡོད་ཟེར། В течение долгого времени у вас не было возможности услышать учение Дхармы, вы не могли его понять. Теперь же у вас вновь появилась такая возможность, появился шанс получить учение. И молодёжи представилась возможность познакомиться с учением Дхармы, понять всю глубину этого учения. И, естественно, пожилому поколению, старикам, пожилым людям тоже теперь предоставилась такая возможность, но они и так могут оценить это учение, это очень хорошо. Я вижу среди вас много новоприбывших издалека, и я очень благодарен вам за то, что вы предприняли такие усилия для того, чтобы приехать сюда, получать учение Дхармы. Это очень хорошо. Я это очень ценю. Также мне хотелось бы выразить большую признательность председателю правительства Республики Тувы за то, что он так много делает для возрождения буддизма в Туве. Спасибо вам большое и спасибо всем тем, кто принимает участие в этом труде. База ол ышкаштың хоруглуг үе эрте берген, ам кырганнарның-даа, чалыгларның-даа сарыг шажынның эртемин, мергежилин өөренип аар арга-байдал барынга өөрүп тур мен. База ол ышкаш чүгле бо бистиң чер-чурт иштинде эвес, өске республикалардан база сарыг шажынчылар ырак-узак оруктан чедип келген, ол дээш база четтирдим. База ол ышкаштың силерниң чазааңар даргазы Шериг-оол Дижикович Ооржакка база бо бүгүнү белеткеп турар бүгү чонга, кижилерге улуу-биле четтирдим. འཛམ་གླིང་ས་སྟེང་འདིའི་སྟེང་ལ་ནང་ཆོས་ཀྱི་བོན་ནི་ནང་པ་སངས་རྒྱས་པའི་བསྟན་པ་དར་ས་ཡོད་ཡོད་རེད། འབར་མ། ཐའི་ལེན། སིང་ག་ལི། ཀོ་རི་ཡ་ལྷོ་བྱང་། ད་ག་ནང་བཞིན་གྱི་ཝེ་ཏི་ནམ། དེ་འདྲའི་ད་ཅིག་མང་པོ་ཅིག་དར་ཡོད་རེད། ཡིན་ནའི་ཐེག་པ་ཆེན་པོ་མདོ་དང་སྔགས་ཆ་ཚང་བ་དར་ས་དེ་བོད་གངས་ཅན་ལྗོངས་དང་ང་ཚོ་བྱང་ཕྱོགས་དེ་གཙོ་བོ་ཡོད་ཆགས་བསྡད་ཡོད་རེད། ཕྲན་བུ་ད་ཅིག་རྒྱ་ནག་ངོས་ལས་ཏོག་ཙམ་དར་ཡོད་ཡིན་པ་རེད། Вам нужно понимать, что буддизм распространился не только в Тибете, что буддизм распространился также и в таких странах, как Бирма, Таиланд, Вьетнам, Корея. Китай, Япония и другие страны. Но вам нужно понять то, что в том виде, в котором буддизм процветал в Тибете, то есть буддизм Махаяны, причем буддизм союза сутры и тантры, больше полная форма буддизма Махаяны, союз сутры и тантры, нигде больше не распространился, кроме Тибета, а также Монголии и ваших регионов, Калмыкии, Бурятии и Тувы. Делегейде болза сарыг шажын чурттар дыка хөй, Кыдат, Вьетнам, Япония, Камбучия дээш өске-даа чурттар бар. Ынчалза-даа буддизмниң кол эртинези Махаяна өөредии Тибет болгаш Моол, Тыва, Бурят, Калмыкияга болза долузу-биле сайзыраан. Ол чүл дээрге-ле ында сутра, тантра деп турар кезектер долузу-биле кирип, бүрүнү-биле артыртынган болгаш нептерединип турар. དེ་འདྲ་སོང་ཙང་ང་ཚོས་ད་ཅིག་ཨུ་རུ་སུ་གཞུང་གི་ཡིན་ནའི་ང་ཚོ་ཞེ་དྲག་དཔེ་དགའ་པོ་ཡོད། ག་རེ་ཟེར་ན། ཨ་ནི་ང་ཚོས་དེ་ཚོ་ལ་ཡ་ད་ཅིག་ཐུ་བ་བུ་རད་ཁ་མུག་ཟེར་མཁན་དེ་ཚོ་ནང་པའི་མངའ་སྡེ་བྱས་ནས་མིང་ཞིག་བཏགས་ནས་ཆོས་དད་རང་མོས་ཁ་ཡོད་ལག་ཡོད་ཅིག་ཡོང་བསྡད་ཀྱི་ཡོད་རེད། དེ་ཞེ་དྲག་བཀའ་དྲིན་ཆེན་པོ་རེད་ཤག། Также я очень доволен отношением правительства Российской Федерации, которые также делают очень много ради того, чтобы сохранять культуру, религию в республиках Калмыкии, Бурятии, Туве, традиционно буддийских республиках. Российское правительство действительно заботится о том, чтобы буддизм смог возродиться в этих регионах. Это очень хорошо, замечательно, и я очень рад этому. И никакого подавления религиозных свобод в данный момент в России нет, и это замечательно. База улуска силерниң чуртуңар, Россияның чазаа силерниң шажын чүдүлгеңер дээш, база Бурят, Тыва, Калмыкияда сарыг шажын буддизмниң сайзыраарынга уткуй, база ол ышкаштың дузалажып турары кончуг эки-дир, кандыг-даа хоруглуг чок, ол база мени өөртүп тур. དེ་ད་དེ་ནས་ད་ང་ཚོས་ནང་པ་སངས་རྒྱས་པའི་ཆོས་དེ་སངས་རྒྱས་བཅོམ་ལྡན་འདས་ཁོ་རང་ཡིན་ནའི་གསུངས་ཡོད་རེད། ད་ལྟ་མི་སྐྱབས་མགོན་ཡིད་བཞིན་ནོར་བུ་ཡིན་ནའི་ད་བཀའ་ཕེབས་ཀྱི་ཡོད་རེད། ཆོས་དད་རང་མོས་རེད། ཆོས་ག་རེ་བྱས་ནའི་སོ་སོའི་འདོད་པ་རེད། དེའི་ནང་ནས་ད་ནང་པ་སངས་རྒྱས་པའི་ཆོས་དེ་སྟོན་པ་ཡང་དག་པར་རྫོགས་པའི་སངས་རྒྱས་བཀའ་དྲིན་ཅན་གྱིས་ད་ངའི་ཆོས་དེ་ཡག་པོ་ཞེ་དྲག་ཡོད། ཁྱེད་ཚོ་ཡིན་གཅིག་མིན་གཅིག་ནང་ཆོས་བྱེད་དགོས་རེད་གསུངས་ཡོད་མ་རེད། ག་དུས་ཡིན་ནའི། བསྲེགས་བཅད་བརྡར་བའི་གསེར་བཞིན་དུ་གསུངས་པ་རེད། ང་ཚོས་སངས་རྒྱས་བཅོམ་ལྡན་འདས་ཀྱིས་ནང་པ་སངས་རྒྱས་པའི་དེ་ནི་དབུ་ཁྲིད་ནས་ཆོས་སྟོན་ནས་ངས་ཆོས་དེ་འདྲ་བྱེད་པར་བཤད་ཡོད་རེད་ཟེར། དེ་འགྲིག་གི་འདུག་ག་མི་འདུག་ག། ཡག་པོ་འདུག་ག་མི་འདུག་ག། ཡག་པོ་འདུག་ན་ཁྱེད་ཚོ་བྱེད་ཟེར། ཡག་པོ་མ་བྱས་ན་ཡག་པོ་མི་འདུག་ན་ཡིན་གཅིག་མིན་གཅིག་བྱེད་དགོས་ཡ་ཡོད་མ་རེད་གསུངས་ཡོད་རེད། དང་པོ་ནས་ང་ཚོ་ལ་ཡང་གདམ་ག་ར་ཞིག་གནང་ཡོད་རེད། དེ་ཡག་པོ་འདུག་ག། ད་དེ་ཚོ་བསླབ་བྱ་དེ་དེ་རིང་ཁ་སང་ང་ཚོ་ལ་ཡང་གསར་བརྗེའི་གནས་ལུགས་འདིའི་འོག་ལ་ཡང་སངས་རྒྱས་གསུང་དེ་ཚོ་ཧ་ཅང་གི་གནད་འགག་ཆེན་པོ་དང་གལ་ཆེན་པོ་ཅིག་ཆགས་ཡོད་རེད་བསམ་གྱི་འདུག་ངས། И Будда, и его святейшество Далай-Лама говорили, и его святейшество часто говорит, что в буддизме самое главное — это свобода. В буддизме нет никаких догм, в буддизме ничего не навязывается, нет жестких запретов. В буддизме предлагается все проанализировать самостоятельно и принять самостоятельный выбор. Как сказал Будда, монахи и ученые мужи, вы должны проверять мое учение так же, как проверяют золото, когда его режут, плавят и жгут в огне, но не из одного лишь почтения ко мне. Итак, любое буддийское учение следует проанализировать, и если оно подходит вам, его можно принять. Если же оно бесполезно для вас, не подходит вам, то вы можете его не принимать. Так что здесь у вас существует полная свобода выбора. Точно так же, как и в науке. Мы делаем какие-то открытия и принимаем их, либо, если что-то не соответствует действительности, мы это отвергаем. И в результате мы видим, что все больше и больше наука сближается с буддизмом. То есть ученые сейчас делают все больше открытий, которые уже были сделаны в буддизме. База ыдыктыг Будда, чырыткылыг Далай-Лама башкылар чугаалап турар. Сарыг шажынны хүлээп алырда долузу-ла баштай сайгарып, таныжып билип аар эргелиг силер. Чүгле меңээ хүндүткелдиг дээштиң сарыг шажынче аппаары дээрге шын эвес болуп турар. База ол ышкаштың амгы үеде эртемденнер болза янзы-бүрү ажыдыышкыннарын кылып турар. Ол ажыдыышкыннар сарыг шажынның ажыдыышкыннары-биле дүгжүп, дөмейлежип турар. База ол ышкаштың болза силер кандыг-даа сарыг шажын өөредиин шилип турган үеңерде долузу-биле сайгарып билип алыры чугула болуп турар. དེ་ནས་དེ་སོང་ཙང་ང་རང་ཚོ་དཔེར་ན་ཡིན་ན། དེ་ནས་འཕགས་པ་སྤྱན་རས་གཟིགས་རྣམ་འཕྲུལ། རྒྱལ་བ་བསོད་ནམས་རྒྱ་མཚོ། ང་རང་ཚོ་ཆེན་པོ་ཧོར་གྱི་ཡུལ་དུ་སངས་རྒྱས་བསྟན་པ་དང་པོ་བཙུགས། མི་ཐམས་ཅད་ལོ་ད་ནང་པའི་ཅིག་ལྟ་སྤྱོད་དེ་ཞེ་དྲག་གི་ཤེས་ཁག་པོ། ཨ་ནི་བས་འདི་ཡོང་ཁག་པོ་ཡིན་པ་སོང་ཙང་དབུ་བཙུགས་ཙམ་མ་གཏོགས་པ་ཅིག་རྒྱལ་བ་སྐུ་ཕྲེང་བཞི་པ་དེ་སོག་པོའི་ཡུལ་ནས་སྐུ་འཁྲུངས་བྱས་བྱུང་བ་རེད། ག་རེ་ང་རང་ཚོ་བྱང་ཕྱོགས་དེ་ལ་ཡ་ད་སངས་རྒྱས་བསྟན་པ་དར་ཡག་དོན་དག་ལ་ཡ་ཨ་ནི་འདི་བྱུང་འདུག་བ། И вот святейшество третий Далай-лама Сонам Гьяцо принёс буддизм в Монголию, можно сказать, он заложил основы буддизма в Монголии и очень много сделал для того, чтобы буддизм укрепился в Монголии. Но нужно понимать, что укрепление учения на территории той или иной земли — это очень нелёгкое дело, это очень трудно, на это требуется много сил, много времени. Поэтому, чтобы продолжить свой труд, его святейшество Далай-лама вновь в своём следующем воплощении родился в Монголии, то есть четвёртый Далай-лама родился в Монголии для того, чтобы продолжить труд по укреплению, укоренению буддизма на территории Монголии. Самое главное, здесь вы должны понимать, что укрепление учения на той или иной территории — это очень трудно. База ол ышкаштың үшкү чырыкылыг Далай-лама ышкаш Сонам Гьяцо Моолга сарыг шажынны үндезилээн кол улуг башкы болуп турар. Силер бо ыдыктыг өөредилгени кайы-бир чуртка үндезилээри дыка берге деп чүүлдү билири база чугула болур. ང་ཚོ་ལ་ཧ་ཅང་གི་ཨ་ནི་རྒྱལ་བ་སྐུ་ཕྲེང་རིམ་བྱོན་བཀའ་དྲིན་ཆེན་པོ་རེད། ད་གང་ཡིན་ནའི་ཅིག་ཆོས་སྲིད་ཀྱི་འབྲེལ་བ་གཏིང་ཟབ་པོ་ཡོད་རེད་ཞུ་ཡ་དེ་རྒྱུ་མཚན་དེ་འདྲས་རེད། རྒྱལ་བ་ལྔ་པ་ཆེན་པོའི་ཐོག་ལ་ཡ་ད་ང་རང་ཚོ་དེ་ནི་འདི་ནས་ཡང་ད་ཅིག་སོག་པོའི་རྒྱལ་རྒྱུད་ད་ག་ནང་བཞིན་གོང་མ་ལ་ཕེབས་པ་དེ་ཚོ་ཚང་མ་ཐམས་ཅད་ལ་དང་འབྲེལ་བ་བྱུང་ཡ་དེ་མཆོད་ཡོན་གྱི་འབྲེལ་བ་རེད། མཆོད་ཡོན་ཟེར་ན་ཧ་གོ་གི་རེད་བ། བླ་མ་དང་སྦྱིན་བདག་གི་འབྲེལ་བ་བྱས་ནས་དེ་འདྲ་གི་ཐོག་ནས་བས་དེ་ནས་བཟུང་བ་ཅིག་ད་འདིའི་ལམ་ཁ་དེ་བས་དེ་ག་ལ་ད་རྒྱལ་བ་སྐུ་ཕྲེང་13་པ་བར་དུ་ད་རང་ཐོག་ནས་ང་ཚོ་བས་ཆོས་སྲིད་འབྲེལ་བ་གཏིང་ཟབ་པོ་ཅིག་ཆགས་བསྡད་ཡོད་རེད། Итак, доброта его святейшества Далай-ламы и всех предыдущих воплощений его святейшества Далай-ламы для Монголии просто огромна, неоценима. И пятый Далай-лама был также очень добр к Монголии. С тех пор укрепились духовные связи между Тибетом и Монголией. И монголы часто выступали в роли спонсоров, благодетелей различных духовных мероприятий, учений на территории Тибета. База ол ышкаштың шупту Далай-лама башкылар болза, энерел сеткилдиг сагыш човап болза, өөредилге сайзыразын дээш Моолга улуг ажык-дузаны кылып турган. Ол үеде болза моолдар база янзы-бүрү хүрээлелдерге ачы-дузазын чедирип, деткимчени кылып турган. རྒྱུ་མཚན་དེ་འདྲ་ལ་བརྟེན་ད་ང་ཚོས་སྐྱབས་མགོན་ཡིད་བཞིན་ནོར་བུ་ད་ང་ཚོ་ནས་ཚུར་བྱང་ཕྱོགས་སུ་ད་ཅིག་ནང་པ་སངས་རྒྱས་པའི་ཐོག་ལ་ཡ་ཐུགས་ཁུར་ཆེ་བཞེས་གནང་ཡ་དེ་རྒྱུ་མཚན་ཡོད་པ་ཅིག་རེད་མི་ཤེས། རྒྱུ་མཚན་མེད་པ་དེ་འདྲ་མ་རེད། དེ་རིང་ཁ་སང་སྐྱབས་མགོན་ཡིད་བཞིན་ནོར་བུ་ད་ཅིག་ཁྱེད་རང་ཚོ་མི་མང་ལ་ཡ་གསུང་ཆོས་གནང་ཡ། ཆོས་ཀྱི་འཁོར་ལོ་བསྐོར་ཡ། འབྲེལ་བ་གནང་ཡ། དེ་འདྲའི་བས་ཅིག་ཐུགས་གཏིང་ནས་ཤ་ཚ་དང་འདོད་རྔམ་མེད་པ་ཡོད་རེད་དེ། ཡིན་ན་ཡང་ཨ་ནི་མེད་སྐྱབས་མགོན་ཡིད་བཞིན་ནོར་བུ་ད་མཛད་འཕྲིན་ཆ་ནས་དུས་ཚོད་མ་རག་པ་རེད། དེ་འདྲའི་ཆགས་ཀྱི་ཡོད་རེད། ཡིན་ན་ཡང་ཐེངས་ཁ་ཤས་ཕེབས་ཚར་འདུག་ཨ། སོག་པོའི་ལུང་པ་ལ་ཕེབས་ཤག་ཐུ་ཝ་ལ་ཕེབས་ཤག་བུ་རི་ཡ་ལ་ཕེབས་ཤག་ཁལ་མུག་ལ་ཕེབས་ཤག་ད་འདི་ཚོ་ད་ག་ཞིག་དངོས་གནས་དྲང་གནས་གལ་ཆེན་པོ་བརྩིས་ནས། ད་དེ་ཆོས་ཀྱི་འབྲེལ་བ་དེ་ལ་བརྟེན་ནས་དཔེ་ཐུགས་རྗེ་ཆེན་པོའི་ཞབས་སོར་འཁོད་པ་ཅིག་རེད་མ་གཏོགས་པ་ཅིག་ཕ་གིའི་ང་རང་ཚོ་ཅིག་གནས་སྟངས་ཅིག་ཡིན་ན་ད་དེ་འདྲའི་ཆིབས་བསྒྱུར་གནང་ཡག་གི་སྔོན་ལ་ཡ་དུས་ཚོད་མ་རག་པ་རེ་ཅིག་རེད། ཡིན་ན་ཡང་ད་ཕ་ནས་ཕར་ཅིག་ འདི་ནས་ཕྱོགས་ཀྱི་ད་ཅིག་འབྲེལ་བ་ཞུ་ཡག་སྐོར་ལ་ཡ་ག་འདྲས་ཅིག་འབྲེལ་བ་ཞུས་ན་ཡང་སྐྱབས་མགོན་ཡིད་བཞིན་ནོར་བུ་ཐུགས་དགྱེས་བཞིན་དུ་ཨ་ནི་འབྲེལ་བ་མུ་མཐུད་ནས་གནང་དང་གནང་བཞིན་པ་དེ་འདྲ་རེད་བ། དེ་ཚང་མས་ཤེས་ཀྱི་རེད། ཁྱེད་རང་ཚོ་མི་མང་ཡིན་ན་ཡང་ད་ནང་བཞིན་མཇལ་འདོད་ཡོད་ཀྱི་རེད། བཀའ་ཆོས་ཞུ་འདོད་ཡོད་ཀྱི་རེད། ཡིན་ན་ཡང་ད་དེ་ཅིག་ཐུགས་ལ་མེད་པ་རེད་བ་དེ་འདྲ་མ་རེད། ཡིན་ན་ཡང་མཛད་འཕྲིན་རྒྱ་ཆེན་པོ་སོང་ཙང་ཕེབས་ཡག་གི་གོ་སྐབས་རེད་བ། ད་ཅིག་དུས་ཚོད་རེད་བ་མ་རག་པ། དུས་ཚོད་རག་ཡ་དེ་ཁག་པོ་རེད། སྐབས་འགའ་རེ་ཡང་བར་ཆད་འདྲ་ཡོང་གི་ཡོད་རེད། གང་ལྟར་ན་ཡང་ཕེབས་དགོས་ཡག་རྒྱུ་མཚན་དེ་རྒྱུ་མཚན་ལྡན་པ་ཆགས་བསྡད་ཡོད་རེད་ཟེར། Итак, поскольку его святейшество Далай-Лама знает это пророчество Будды о том, что его учение будет распространяться всё севернее и севернее, он по-особому заботится об этом регионе, о регионе Монголии, Тувы, Бурятии, Калмыкии, и всё время следит за тем, как здесь происходит возрождение буддизма. Он очень заинтересован в том, чтобы помогать возрождению буддизма именно в этом регионе. И поэтому он как бы несёт на себе, чувствует большую ответственность за этот регион. Его святейшество очень занят, он всё время разъезжает по миру, но я уверен, что он по-особому заинтересован в посещении вашего региона, в частности Тувы. Один раз его святейшество Далай-Лама уже был в Туве, и я надеюсь, что в будущем он сможет приехать сюда снова. Об этом надо молиться. Я думаю, что будут препятствия, но молитвой они будут устранены. И я знаю, что очень большое количество людей ждёт его святейшество Далай-Ламу здесь. Поэтому все мы должны сообща молиться о том, чтобы он смог сюда приехать. Чырык кылыг Далай-Лама башкы ыдыктыг Будданың сөстерин билир, Бурган башкының өөредии соңгу чүкче, соңгу чүкче тараар деп, ол чүл дээрге-ле Тыва болуп турар. Чырык кылыг Далай-Лама башкы дыка чай чок, бүгү чер-делегейде чалалгаларже өөредилге берип чоруп турар. Ынчалза-даа мен бүзүреп тур мен, ылаңгыя Тыва Чырык кылыг Далай-Лама башкының сагыш-сеткилинде бир аңгы онзагай байдалды тургузуп, база ол ышкаштың Чырык кылыг Далай-Лама башкы силер дээш үргүлчү сагыш човап, чалбарып турар. База ол ышкаш силерниң талаңардан чүл дээрге-ле Чырык кылыг башкы Тывага чедип келзин дээш үргүлчү чалбарып турар болза кончуг эки. Кандыг-даа моондактарны болза чалбарыгның ачызында чайладып ап болур. ནང་ཆོས་ཀྱི་ད་ལྟ་སྤྱོད་ཡོད་མཁན་སྔ་མའི་རྒན་རབས་ཚོ་ནི་ཨ་ཅང་ཅང་། ད་ད་ག་ནང་བཞིན་དེང་སང་གཞོན་སྐྱེས་ཚོ་ཡིན་ན་ཡང་སློབ་གྲྭ་ལོག་རིམ་བཞིན་ཅིག་ཡ་རབས་ཀྱི་སྤྱོད་ཚུལ་བཟང་པོ་རིམ་པས་རིམ་པས་ཅིག་ཡར་ཡོང་བསྡད་པའི་སྒང་ལ། ནང་ཆོས་ལ་དོ་སྣང་ཅིག་བྱས་བསྡད་ཡོད་རེད། དེ་ཞེ་དྲག་ཡག་པོ་རེད། И для молодёжи также очень важно изучать буддизм, стараться постичь смысл буддийского учения. И тогда вам будет легко заниматься возрождением буддизма на территории вашей республики. Только поняв учение Будды, вы сможете эффективно возрождать буддизм в Туве. База ылаңгыя аныяктар болза сарыг шажынның эртемин, өөредиин билип алыры чугула. Кажан силер сарыг шажынның эртем-билиин өөренип билип алганыңарда, үндезин чүдүлгеңерни тургузарыңарга белен болур. ད་དེ་རིང་ཁ་སང་གཞོན་ནུ་ཚོ་ཡིན་ནའི་ཆོས་ལ་དོ་སྣང་བྱེད། དོ་སྣང་བྱས་ནས་བྱེད་རིན་ཆོག་པ་ཅིག་ཡོད་པ་དེ་ཁོང་ཚོས་ཧ་གོ་ནས་ད་ཅིག་ཚང་མས་པའི་དོ་སྣང་རུ་བྱས་ནས་ནང་པའི་མངའ་སྡེ་གསུམ་ཙམ་མ་ཟད་པ་ཅིག་འོ་ད་ང་ཚོའི་འདུག་བ་ལུང་པའི་ནང་ལ་ཡ་ནང་ཆོས་ལ་དོ་སྣང་ཆེན་པོ་ཞེ་དྲག་འདུག་བ། ཞེ་དྲག་ཡག་པོ་རེད་བ། ད་ང་ཚོ་པའི་ཅིག་དེ་ཚོ་ང་ཚོ་བདེ་སྐྱིད་ཀྱི་རྩ་བ་རེད། ནང་ཆོས་ནང་པ་སངས་རྒྱས་པའི་ཆོས་དེ་ད་སྐྱབས་མགོན་ཡིད་བཞིན་ནོར་བུས་གསུང་གི་རེད། དེ་ང་ཚོ་ནང་པ་ཆོས་དེ་དར་དགོས་འདུག་ཟེར་ཡ་དེ་ནང་པ་སངས་རྒྱས་པའི་རང་རྒྱལ་གྱི་ཅིག་རང་སོ་སོ་ཅིག་ནང་པ་སངས་རྒྱས་པ་ཅིག་ཞེ་པོ་ཅིག་ཡིན་ཟེར་ཡ་དོན་དག་བཤད་ཀྱི་ཡོད་མ་རེད། འགྲོ་བ་སེམས་ཅན་ཐམས་ཅད་ལ་ཡང་ཕན་ཐོགས་ཡ་ཅིག་གི་དོན་དག་ལ་ཡང་ད་ནང་པ་སངས་རྒྱས་པའི་ཆོས་དེ་འབྲེལ་བ་འདུག་ཅན་དེ་འདྲ་ག་ཕེབས་ཡོད་རེད་བ། འོ་ད་དེ་ནང་བཞིན་ཡོད་ན་གསུངས་པ་ནང་བཞིན་གྱི་ད་རེས་ཁ་སང་གཞོན་ནུ་ཚོ་ཡིན་ནའི་བལྟས་ཏེ་དོ་སྣང་རུ་སླེབས་བསྡད་ཀྱི་འདུག་དེ་དངོས་གནས་དྲང་གནས་ཀྱི་ཡག་པོ་ཅིག་རེད་བསམ་གྱི་འདུག་ངས། Сейчас буддизм всё больше и больше людей во всём мире начинают ценить, очень интересоваться им, потому что они понимают, насколько это учение глубоко, какая это глубокая мудрость, что это по-настоящему наука об уме. И вы должны поэтому также стараться постигать учение Будды, понимать суть буддизма и, поняв это учение, стараться применять его, чтобы измениться к лучшему. Только тогда, если вы будете практиковать учение Будды и меняться к лучшему, вы сможете нормализовать также обстановку в республике, будет меньше конфликтов, люди будут жить больше в мире, в гармонии между собой, будут жить в ладу с экологией. Вот это настоящее воздействие учения на человеческий ум и на всю ситуацию в республике, в регионе. Я очень рад, что молодёжь начинает всё больше интересоваться буддизмом, ваша молодёжь. Это очень хорошо. База ол ышкаш сарыг шажында бүгү делегейде эң-не ханы уткалыг база угаан-медерелдиң эртеми деп биле бергештиң, янзы-бүрү чурттарның кижилери болза өөренип, амыдыралга боттандырып турар. База ол ышкаш силер, ылаңгыя аныяктар, бо улуг эртемни өөренип, билип алгаш, эң-не кол чүве амыдыралга боттандырары болур дээштиң, мээң сүмем ындыг. ད་ད་ལྟ་ནུབ་ཕྱོགས་རྒྱལ་ཁབ་ཡིན་ནའི་རེད། ང་ཚོ་འདི་པ་ལ་གཞོན་ནུ་ཚོ་ཡིན་ནའི་རེད། སུ་ཡིན་ནའི་ནང་ཆོས་དེ་བོད་ཀྱི་ཆོས་ཟེར་མཁན་ཅིག་བོད་པའི་ཆོས་ཡིན་པའི་བཟོའི་བསམ་བློ་འཁོར་མཁན་ཁ་ཤས་ཡོད་རེད། དེ་དེ་འདྲ་མ་རེད། ང་ཚོ་མི་སངས་རྒྱས་རང་ཉིད་ཀྱིས་གསུངས་པ་ནང་བཞིན་སངས་རྒྱས་བཅོམ་ལྡན་འདས་ཀྱིས་ད་ང་ཚོ་ཆོས་ཀྱི་ཕུང་པོ་ 84000 གསུངས། འགོ་ཚུགས་ཏེ་ད་འདིའི་འགྲེལ་བཤད་ཐོག་ལ་ཡང་ད་རྒྱ་གར་གྱི་གྲུབ་ཆེན་ 80 དང་རྒྱན་དྲུག་མཆོག་གཉིས་དང་འདི་ཟེར་ཡ་རེད་པ། ད་ད་ག་ནང་བཞིན་གྱི་ད་ང་ཚོའི་བོད་ཀྱི་ནང་ཆོས་དེ་རྩ་བ་ཐུག་ས་དེ་ད་ནང་པ་སངས་རྒྱས་པའི་ཆོས་ཡིན་པ་ཙམ་དུ་མ་ཟད་རྒྱ་གར་ནཱ་ལེནྡྲའི་ཨ་ནི་པའི་ཕྱག་བཞེས་ཇི་ལྟ་བ་བཞིན་དུ་ཡོད་རེད་བཀའ་ཕེབས་ནས། དེ་དང་མཚུངས་པའི་ད་དེ་རིང་ཁ་སང་རྒྱན་དྲུག་མཆོག་གཉིས་ཀྱི་སྒང་ལ་ནཱ་ལེནྡྲའི་མཁས་པ་ཚོས་བསྟོད་པ་ཚོ་རྩོམ་ནས་བྱས་ནས་ད། རྒྱ་གར་ནཱ་ལེནྡྲའི་མཁས་པ་ 17 ཟེར་ཡིན་ཟེར། ཡོད་ཡང་ད་དེ་ལས་ཚད་ལས་འདས་པ་ཡོད་རེད། ཡིན་ནའི་མཁས་པ་བསམ་གྱིས་མི་ཁྱབ་པ་བྱུང་བ་ཞིག་གིས་ད་ 17 ཅིག་དེ་ནང་ནས་རྒྱན་དྲུག་མཆོག་གཉིས་སྒང་ནས་ད་མཁས་གྲུབ་ཆེན་པོ་ཚོ་ནུས་པའི་རྐྱེན་ད་ང་ཚོ་བོད་ཀྱི་ཆོས་དེ་ཁུངས་དེ་ག་འདྲས་ཡིན་པ་ཁོ་གསལ་སྟོན་གནང་གི་ཡོད་རེད། Иногда некоторые люди на Западе, а также некоторые люди здесь, в России, возможно, называют тибетский буддизм ламаизмом и считают, что он появился в Тибете. Это неправильно, потому что тибетский буддизм берёт своё начало в Индии. По сути дела, всё учение Будды было переведено на тибетский язык и сохранено в Тибете и в форме тибетского буддизма. Тибетский буддизм берёт начало в слове Будды, а также в трудах множества великих индийских махасиддхов, великих учёных, мыслителей из монастыря Наланда, других великих индийских монастырей, таких как Нагарджуна, Чандракирти, Дхармакирти, которые написали множество великих трактатов по философии, великих трудов. Впоследствии они были все переведены на тибетский язык, и тибетские учёные написали к ним комментарии. Так что всё это вместе было сохранено и дошло до наших дней и называется тибетским буддизмом. Так что не следует считать тибетский буддизм ламаизмом, каким-то учением, возникшим в Тибете. Тибетский буддизм — это полная форма учения Будды, то есть буддизма, который берёт своё начало в Индии. Амгы үеде дыка хөй кижилер Россия, Европа, Америкада-даа болза, шажынны ламаизм деп санаттынып турар. Ол херек кырында ындыг эвес. Ооң мурнунда Бурган башкының үезинде дыка хөй шыырак улуг хүрээлер чижээлээрге Наланда дээн. Оон база шыырак улуг башкылар, Нагарджуна, Чандракирти дээн башкылар болза, сарыг шажынны нептередип, сайзырадып каан Индияга. А ол үеде болза сарыг шажын төвүт чуртунче сайзырааштың, дыка улуг эртемденниг лама башкылар болза буддизмни долузу-биле төвүт чуртунче очулдуруп каан. Ынчангаштың буддизмниң, сарыг шажынның кол үндезини Индиядан, Бурган башкыдан эгелээн. ད་ནང་ཆོས་དང་ཆོས་ལུགས་འདྲ་མི་འདྲ་བ་མང་པོ་ཡོད་རེད། དེ་ཡོད་པ་ཡིན་ན། འོ་ན་གཅིག་ཡག་པོ་རེད་གཅིག་སྡུག་པོ་རེད་ཟེར་ང་ཚོས་བྱེད་ཡ་མེད་པ་རེད། ཆགས་སྡང་དབང་འགྲོ་རྒྱུ་ཡོད་མ་རེད། ང་རང་ཚོས་སོ་སོ་གང་ཁམས་དང་མོས་པ་འཚམས་པ། ཨ་ནི་སོ་སོའི་ཆོས་གང་ལ་དད་པ་ཡོད་ན་ཡང་དེ་སོ་སོས་དོ་སྣང་བྱེད་ཆོག་གི་རེད། ཆོས་དད་རང་མོས་རེད། དེ་གི་ཆོས་ཟེར་མཁན་དེ་ག་རེད། རང་ལ་ཕན་པ་སེམས་ཅན་ཐམས་ཅད་ལ་ཕན་པ་ཞིག་དགོས་ཡོད་ད། ཆོས་ལུགས་གང་འདྲ་ཞིག་ཡིན་ནའི་གཞན་ཆོས་དགོས་ཡ་ཡོད་མ་རེད་པ། འགྲོ་བ་སེམས་ཅན་ལ་ཕན་གྱི་མེད་ན་ཨ་ནི་ཆོས་ཟེར་མཁན་དེ་ཡིན་གཅིག་མིན་གཅིག་གི་བྱེད་དགོས་ཡ་དོན་དག་རྒྱུ་མཚན་གང་ཡོད་མ་རེད་པ། ད་ཆོས་ཟེར་མཁན་དེ་ཡོང་དགོས་ཡ་དེ་འགྲོ་བ་སེམས་ཅན་མང་པོ་ཞེ་པོ་ཞིག་ད་དེ་འདྲའི་བ་ཅིག་ཆོས་ཀྱི་གནས་ལུགས་མ་རྟོགས་པའི་རྐྱེན་བྱས་ནས་ཨ་ནི་སྡུག་བསྔལ་དཔག་ཏུ་མེད་པ་མྱོང་དགོས་ཡོད་རེད། དེ་འདྲ་སོང་ཙང་ད་ཆོས་ཀྱི་གནས་ལུགས་དེ་ཡོང་བསྡད་ཡོད་རེད། དེ་ཆོས་དེ་ད་སོ་སོ་ལ་སེམས་ལ་ཕན་པ་ཞིག་དགོས་ཡོད་རེད། གང་ཡིན་ཟེར་ན་ད་ནི་སྐྱབས་མགོན་ཡིད་བཞིན་ནོར་བུའི་བཀའ་སློབ་ཡིན་ན་འཛམ་གླིང་འདི་ལ་ཡ་ཞི་བདེ་ཡོང་ཡ་ཅིག་དང་འགྲོ་བ་སེམས་ཅན་ཐམས་ཅད་ལ་བདེ་སྐྱིད་ཡོང་ཡ་ཅིག་དང་ཆོས་ལུགས་ཐམས་ཅད་འཆམ་པོ་ཞིག་ཡོང་ཡ་ཅིག་གི་དགོངས་པ་གཙོ་བོ་དེ་བཞེས་ཀྱི་ཡོད་རེད། ང་ཚོ་བོད་གངས་ཅན་ལྗོངས་ལ་ཡ་ད་ཅིག་དཀའ་ངལ་ད་ཆེན་པོ་ཡོད་རེད། ད་ཅིག་བོད་པའི་སོ་སོའི་གནས་སྟངས་ལ་ཡ་ཅིག་འཐབ་རྩོད་བྱེད་ཡ་དེ་ཚོ་བས་ཅིག་ཛ་དྲག་པོ་ཡོད་རེད་དེ། ཡིན་ནའི་དེ་གཙོ་བྱས་གནང་གི་ཡོད་མ་རེད། མི་རྒྱ་ཆེ་དེར་དགོངས་པ་བཞེས་དུས་ཙམ་པ་སེམས་ཅན་ཐམས་ཅད་ལ་ཡ་ད་ཕན་ཡ་དང་། ད་ད་ག་ནང་བཞིན་ཆོས་ལུགས་ཁག་ལ་ཡ་ད་ཅིག་ཚང་མ་མཐུན་པོ་ཡོང་ཡ་དང་། ཚང་མ་ཐམས་ཅད་བདེ་སྐྱིད་ཕུན་སུམ་ཚོགས་པ་ཞི་བདེའི་ངང་གནས་ཐུབ་ཡ་དེ་དགོངས་པ་གཙོ་བོ་བཞེས་བཞུགས་དུས་ཙམ་པ། ད་འདི་ང་ཚོ་ལ་ཕན་ཐོགས་ཡོད་པ་ཅིག་ད་ཆགས་བསྡད་ཡོད་རེད་པ། Помимо буддистов в мире существует множество последователей других религий. Мы можем выбрать, какой религии следовать, но мы никогда не должны говорить: «Вот я буддист, другие религии плохие». Мы никогда не должны критиковать другие религии. Мы должны относиться уважительно ко всем остальным религиям, потому что все они служат для того, чтобы люди стали лучше, добрее, мудрее. И религия не должна превращаться в догму. Последователи той или иной религии не должны становиться фанатиками, догматиками, которые признают лишь свою веру и критикуют все остальные.